ལག་པ་ཐ་མེན་ཐ་མེན་ཅིག་ཡོང་དགོས་ཤེས་འདུག་ཡ་ལེ། ལག་པ་ཐ་མེན་ཐ་མེན་ཡོང་ན་ད་འགྲིག་ཅེས་ཤིག་འདུག་ཡ་ལེ། ཡ་ཀ་ས་ལེ། ཡ་ཀ་ས་ལེ། གཟིགས་ས་མཛད། ཏེ་ནེ་ཡུ་ཁྱེར་ཏེ་ནང་སྔོན་དར་ཏེ་ནེ་འབྲོག་ག་ཆ་སེ་ལམ་ནེ་ཏེ་ནེ་སྔོན་དར་རྫོང་ཟེར་ཅིག་ཡོད་དེ་ནོག། ཏེ་ནེ་ཀ་བོ་ཁྱེར་ཏེ་ནང་ང་ཏང་སྔན་མེ་ཏེ་ནེ་མཚམས་ཕུག་པད་ཨི་ཀ་ནེ་མཚམས་ཕུག་ཏེ་ནེ་བཞི་ལྔ་ཞིག་འདུག། ཏེ་ནང་ནེ་ད་མཚམས་ཕུག་ངོ་མ་བོ་ཁྱེར་ཏེ་ནེ་ཡུ་ཨིན་ནོག། ཏེ་ནེ་ཨི་ཏེ་ནེ་ལྟེབ་ཀུན་ལ་ཏེ་ནེ་ཐབ་ཚང་ཙོགས་ཏེ་ནེ་གཉིས་འདུག། ཏེ་ནེ་ཨ་ཐ་མ་བོ་ནེ་ཡང་ཏེ་ནེ་མཚམས་ཕུག་ཏེ་ནེ་ཀ་བོ་ཁྱེར་ཏེ་ནང་ལྷ་བྲིས་བཞེངས་ཏེ་རི་མོ་བཞེངས་ཏེ་མ་རྒྱལ་ལ་འདུག། ཏེ་ནེ་ཡུ་ཨིན་ནོག། ཏེ་ནེ་ཐབ་ཚང་ཙོགས་པོ་ཨིན་ནོག། ཡུ་བོ་ཁྱེར་ཏེ་ནང་ཏེ་ནེ་ཨི་ཀ་ནེ་ཏེ་ནེ་ང་ཏང་གསོལ་ཇ་འོལ་ཇ་ཅོ་ས་ཏེ་ནེ་སྒྱིད་པུ་བཙུགས་ཏེ། ཏེ་ནེ་ད་ང་ཏང་ལོ་མང་པོ་སོང་པ་སང་ཏེ་ནེ་རྩིག་པ་ཚང་མ་ཏེ་ནེ་ཐོག་ཚང་མ་ནག་པོ་སོང་སྟེ་འདུག། ཀད་པ་བོ་བྲུས་ཏེ་ཏེ་ནེ་ཏེ་ཀ་ཁྱེར་ཏེ་ནང་ཏེ་ནེ་ང་ཏང་ཞལ་ལ་སལ་ཏེ་ཏེ་ནེ་ཏེ་ཀ་ཏེ་ནེ་ང་ཏང་ལྷང་ཅོས་ཏེ་ཨི་ཀ་ཏེ་ནེ་ང་ཏང་གཡུང་དྲུང་རེ་ཡང་མཛད་དེ་འདུག། ཏེ་ནེ་ཨི་ཀ་ནེ་ཡང་མཇལ་འདུག། ཏེ་ནེ་ད་མི་གུན་ནེ་ཏེ་ནེ་མང་པོ་བཀྲད་དེ་ཏེ་ནེ་ཨི་ཟུག་མཛད་དེ་འདུག། ཨི་ཀ་ནེ་ཏེ་ནེ་ང་ཏང་རིགས་གསུམ་མགོན་པོ་མཇལ་འདུག། ཏེ་ནེ་ཨི་ཀ་ནེ་ད་ཉི་མའི་རང་ལོག་སྟེ་འདུག། ཨིན་ནའང་ཏེ་ནེ་ད་རུང་ཏེ་ནེ་མི་གུན་ནེ་བཀྲད་བཏང་སྟོག་པ། ཏེ་མ་ནེ་ཨི་ཀ་ནེ་རིགས་གསུམ་མགོན་པོ་མཇལ་འདུག་ཡ་ལེ། ཨི་ལྟག་པའི་ཀ་ཁྱེར་ན་སྤྱན་རས་གཟིགས། ཏེ་ནེ་ཨི་ཀ་ནེ་ཏེ་ནེ་འཇམ་པའི་དབྱངས། ཏེ་ནེ་ཨི་ཀ་ཁྱེར་ན་ང་ཏང་ཕྱག་རྡོར་བཞུགས་ཏེ་འདུག། ཏེ་ནེ་ཨི་ཀ་ནེ་ཡང་སྐུ་རིག་འདུག་པ། ད་རྒྱལ་ལེགས་མཇལ་ལ་མི་རུག་ག་ལ་ལེ། ཏེ་བཀྲད་བཏང་སྟོག། ཏེ་ནེ་ཕལ་ཆིག་ད་ཁོ་རང་ལོག་སོང་ཡ་ལེ། ཏེ་ནེ་སྒོ་ཐེམ་གུན་ཏེ་ནེ་ད་རུང་ཏེ་ནེ་མ་ནེ་བདེ་མོ་ཅོས་ཏེ་ང་ཏང་ཅེས་ཤོག། ད་སྟན་པོ་འདུག། ཏེ་ནེ་ཨི་ཀ་ནེ་ཤིང་གུན། ད་ཨི་ཀ་ནེ་ཏེ་ནེ་ང་ཏང་ཁ་བཏགས་ཏེ་ནེ་ལྷུང་སྟ་ཧུང་སྟ་བཏགས་ག་མཛད་དེ་འདུག། ད་ཨི་ཁས་པོ་ཁྱེར་ཏེ་ནང་ད་འདུ་ཁང་ཙོགས་པོ་ང་ཏང་མཚམས་སལ་སེ་ཙོགས་པོ་ཁྱེར་ཏང་ཡུ་བཞུགས་ཏེ་ནོག། ཏེ་ནེ་ཡུ་པད་མ་ནེ་ཀད་པ་ཡ་ལེ། ཏེ་ནེ་ཨ་ཇན་ཏ་ཨེ་ལོ་རེ་ཏེ་ནེ་བྲག་ཕུག་གུན་ཀ་ཟུག་ག་ཏེ་ནེ་འགྲུས་ཏེ་ཡོད། ཏེ་ན་ཙོགས་ལ་ཏེ་ནེ་ཨི་ཀ་ནེ་ཡང་འགྲུས་ཏེ་པད་མ་ནེ་རྒྱལ་ལ་མཛད་དེ་ཏེ་ནེ་ཨི་ཟུག་ཅོ་མཛད་དེ་འདུག་ཡ་ལེ། མཚམས་ཁང་ད་ང་ཏང་པད་མཚམས་ཁང་ནང་ནེ་ཡུ་མ་མཚམས་ཁང་རྒྱས་པ་བཞུགས་ཏེ་འདུག། ཨི་ཀ་ང་ཏང་རྩིས་སལ་ཏེ་ཡ་ལེ། ང་ཏང་ཀ་ཟུག་ང་ཏང་གྲོང་པ་གུན་ནི་ན་ང་ཏང་མཆོད་ཁང་གུན་ནི་ན་རྩིས་སལ་ཏེ་ཨི་ཟུག་བོར་ར་ཏེ་ཙོགས་ལ། ཏེ་ནེ་ཨི་ཀ་ནེ་ཏེ་ནེ་ང་ཏང་བཞུགས་ཁང་བོ་ཏེ་ནེ་ཀུན་དགའ་ར་བ་ཏེ་ནེ་མཛད་དེ། ཏེ་ནེ་ཨི་ཀ་ནེ་བཞུགས་ཁྲི་ཏེ་ནེ་ང་ཏང་ཨི་ཀ་སྐུ་གསུང་ཐུགས་རྟེན་བཞུགས་ས་ཟིན་ཀྱང་ཡ་ལེ། ཏེ་ནེ་ཏེ་ཙོགས་ཁྱེར་ཏེ་ནང་གཉིས་མཛད་དེ་འདུག། ཏེ་ནེ་ལྟག་པ་ཁྱེར་ཏེ་ང་ཏང་ཨི་ཚང་མ་ན་ཏེ་ནེ་ཨི་ཙོགས་ཏེ་ནེ་ཡང་འུར་དུག་ཙོགས་ལ་ཨི་ཙོགས་ཤིག་ཏེ་ནེ་མཛད་དེ་འདུག་ཡ་ལེ། ཏེ་ནེ་ད་ཨི་རྩིག་པ་ཚང་མ་མི་གུན་ནི་བཀྲད་དེ་ཏེ་ནེ་མིང་བྲིས་ཏེ་ཨི་ཟུག་སོང་སེ་འདུག་པ། ཏེ་མ་ནེ་ཨི་འུ་ཨི་ཀ་ནེ་ང་ཏང་ཆུ་ཁེབས་བཏང་སྟེ་ཡ་ལེ། ང་ཏང་སྔན་མེ་ང་ཏང་གཟིམ་ཆུང་གུན་ལ་ཏེ་ནེ་བཏང་ང་ཙོགས་ལ་ཨི་ཟུག་ཨ་ཏེ་ནེ་ཆུ་ཁེབས་སལ་ཏེ་འདུག་ཨ། རྩི་ནང་ཆུ་ཁེབས་སལ་ཏེ་ཏེ་ནེ་ཡོག་ག་ཏེ་ནེ་ང་ཏང་ཨི་ཚང་མ་ཏེ་ནེ་མཆོད་མེ་ཕུལ་ས་ཙོགས་ཏེ་ནེ་ཏེ་ཟུག་ཡང་དཔེ་ཆ་ཕྱག་དཔེ་བོར་ས་ཙོགས་ཏེ་ནེ་ཨི་ཟུག་ཨིན་ཅེ་འདུག་ཨ། ཨི་ཚང་མ་ཡ་ལེ། ཏེ་ནེ་ཡོག་ག་ཁྱེར་ཏེ་ནང་ཏེ་ནེ་ཞལ་ལ་པད་མ་ནེ་རྒྱལ་ལ་བཏང་སྟེ་རག་ཡ་ལེ། ཞལ་ལ་སྔན་མེ་ང་ཏང་ཨར་ག་ཟེར་ཅིག་གྱོང་པེག་བཏང་བའི་ཏེ་ཙོགས་ཤིག་རག་ཏེ་ནེ་ཐུག་མེད་འདུག་ཡ་ལེ། ཏེ་ནེ་ག་ས་ལེ། ཏེ་ནེ་ད་ཡུ་ཨིན་ནོག། ཏེ་ནེ་ང་ཏང་མཚམས་ཁང་ངོ་མ་ད་རྒྱལ་ལ་རིག་པོ་ཧ་ལ་ལེ། ཏེ་ནེ་ཡུ་བཞུགས་ཏེ་ནོག། ཏེ་ནེ་ཨི་ལྟེབ་པོ་ནེ་ང་ཏང་ད་རུང་ཅིག་ཅིག་འདུག། ཏེ་ནེ་ཡུ་ཁྱེར་ཏེ་ནང་ཏེ་ནེ་ང་ཏང་མཚམས་ཁང་ཟེར་ན་ཐབ་ཚང་ཞུས་ན་ཏེ་ནེ་ཐབ་ཚང་ཙོགས་ཤིག་བཞུགས་འདུག་ཡ་ལེ། ཏེ་ནེ་ཡུའང་ཏེ་ནེ་ཐབ་ཚང་ད་ང་ཏང་མཚམས་གཡོག་བཟོ་ཙོགས་ཏེ་ནེ་ཏེ་ཟུག་བཞུགས་ག་མཛད་ཅེས་ཟེར་ན་ ཏེ་བོ་རིག་འདུག། ཏེ་ནེ་ཡི་ནག་པོ་སོང་སྟེ་ཡི་ཚང་མའི་ནང་ང་ཏང་ཅ་ལག་བོར་ས་ཙོགས་ཡི་ཟུག་འདུག་ཡ་ལེ། ད་ཡི་ནེ་དུད་པ་བིང་ས་ཡིན་ན་ཅི་ན་པད་མ་ནི་གྱེན་ལ་ལྟས་ཏེ་པུ་རི་ཙོགས་ཤིག་ཅོས་ཏེ་ཕི་ཡ་མཛད་དེ་འདུག། ཡི་ཀ་ནེ་རྩིག་པ་བཏང་སྟེ་ཡི་གཉིས་ཀ་སོ་སོ་ཅོས་ཏེ་འདུག་ཨ་ལེ། ཡིན་ནེ་ཡི་རྩིག་པ་འོ་ཞིག་སུ་འདུག་པ། ཡི་ནང་ནེ་ཏེ་ནེ་ང་ཏང་ཡང་གཞན་མ་ཞིག་འདུག་ག་ལ་ལེ། ང་ཏང་ད་རུང་ཡང་མཚམས་ཕུག་རྒྱལ་ལ་ཞིག་འདུག་ཡ་ལེ། ད་ཡུ་ཁྱེར་ཏེ་ནང་ཡི་ཀ་ང་ཏང་གསོལ་ཇ་འོལ་ཇ་མཛད་ཅེས་ཏེ་ནེ་ཙོགས་པོ་ཡིན་ཙོགས་ཡ་ལེ། ཡ་ལེ། ཡུ་ཁྱེར་ཏེ་སྔོན་དར་རེ་ཏེ་ནེ་རྫོང་ཞུ་ནོག། སྔོན་དར་རེ་ཏེ་ནེ་སྔོན་དར་འབྲོག་ག་ཆ་སེ་ལམ་མེ་ཕེད་ལ་ཡོད་དེ་ནོག། སྔོན་དར་རེ་ཏེ་ནེ་ཅམ་པ་ནེ་ང་ཏང་ཡུ་བ་སྐྱོད་ཟ་ནེ་སྔོན་དར་འབྲོག་ག་ཆ་སེ་ལམ་མེ་ཕེད་ལ་ཡོད་དེ་ནོག། ཏེ་ནེ་ཡི་ཀ་ནེ་ད་ཡང་མཚམས་ཁང་གཉིས་པ་ཙོགས་པོ་ཏེ་ནེ་ཡིན་ན་འདུག་ཡ་ལེ། སྒོམ་རྒྱབ་ས་ཙོགས་པོ་ཏེ་ནེ་ཡི་ཀ་མ་ལྷ་བྲིས་མ་དྲག་པོ་ཅོས་འདུག་པ། པད་ད་མ་ནེ་དུད་པའང་ནག་པོ་སོང་སྟོག། ཏེ་ནེ་ད་སྒོའང་སྒོག་སྟེ་ཅི་འདུག་ཡ་ལེ། ཡིན་ནེ་འདུག་ག་ལེ། པད་མ་ནེ་ཡི་ཀ་ནེ་ད་སྐུ་མང་པོ་བཞུགས་སུ་འདུག། ཡི་ཀ་ནེ་སྤྱན་རས་གཟིགས་ཙོགས་ཏེ་ནེ་ཏེ་ཟུག་སྒྲོལ་དཀར་ཙོགས་ཏེ་ཟུག་མང་པོ་ཏེ་ནེ་མཇལ་འདུག་ག་ལ་ལེ། ད་ཡིན་ན་ཅི་བཞུགས་ཏེ་ཡིན་ན་ཏེ་ནེ་ང་ཏང་ཙོང་ཁ་པ་ཙོགས་ཏེ་ནེ་ཏེ་ཟུག་སྐུ་མང་པོ་ཏེ་ནེ་མཇལ་རྒྱུ་འདུག། ད་ཡིན་ན་ད་ཏེ་སུ་མ་ནེ་ད་དུད་པ་སོང་སྟེ་ཡང་འགོག་སྟེ་ནོག། ཡུ་ཁྱེར་རང་ཕྱོགས་སུ་དག་སེ་ཏེ་ཐབ་ཚང་བོ་མཇལ་ཏེ་ནོག། ཏེ་ནེ་ཡི་ཀ་ཁྱེར་ཏེ་ནང་ཏེ་ནེ་ཡང་ང་ཏང་གསོལ་ཇ་འོལ་ཇ་ཅོ་ས་ཐབ་ཙོགས་ཤིག་ཅོས་སུ་འདུག། ཏེ་ནེ་ཡི་ཚང་མ་ཏེ་ནེ་ལྷ་བྲིས་པོ་པད་དྲག་པོ་ཡོད་ཙོགས་པ་ཡ་ལེ་ཡོད་ཅེས་པོ། ད་ཡི་ཀ་ནེ་ང་ཏང་དག་ས་ཡི་ཟུ་པད་ཏེ་མཇལ་ལ་མི་རུ་སལ་པོ་ཞིག་ཡ་ལེ། ཡི་ཚང་མ་ནེ་མགོའང་འགོག་སྟོག་ཡ་ལེ། ཡི་ང་ཏང་ཧན་ཁ་ཐོག་པེ་ཀ་ཞལ་ལ་བཏང་སྐྱག་པ་ཏེ་ཞལ་ལ་བོ་ཁྱེར་ཏེ་ནང་ཏེ་ཀ་དུད་དྲག་སོང་། ཏེ་ནེ་ཏེ་ཀ་ཨི་ཟུག་ཆར་ཅི་ཤོག་ང་ཏང་ཡང་ཁ་བཟང་བ་བཟང་ང་ཏང་ཏེ་ཟུག་སོང་སྟེ་ན་ཅི་ན་མང་པོ་འགོག་སྟོག་ཡ་ལེ། ཡི་ཀ་ནེ་མ་ནེ་པདྨ་ཚང་མ་བཞུགས་ཁྲི་པདྨ་ཚང་མ་ང་ཏང་ཅབ་མཇལ་འདུག། ད་ཡི་སྐུ་ཚང་མ་ཡ་ལེ། ལྷ་བྲིས་ཚང་མ་པད་མ་ནེ་ཧེ་སབ་མེད་ཀ་ནེ་དྲག་པོ་བཞེངས་སོ་ཅེས་པོ་ད། ཏེ་ནེ་ད་མ་ནེ་རོབ་ཨི་ཟུག་སོང་སྟོག་པ་ང་ཏང་འགོག་སྟེ་ཡ་ལེ། པད་མ་ནེ་སྔན་མེ་མ་ནེ་གཏེར་ཆེན་མོ་ནོག་པ་ད་ཡི་ཚང་མ། ད་ཨི་ཀ་ནེ་ཕི་ལོག་ག་གཟིགས་ན་ཨི་ཟུག་འདུག་ཡ་ལེ། པད་མ་ནེ་མཐོང་སལ་ནང་ཏེ་ནེ་ཨི་རྩིག་པའི་བར་ལ་ཏེ་ནེ་སྐྱེ་ཤིང་བཏང་སེ་ཨིན་ནོག། ཏེ་ནེ་ཨི་གི་ཡོག་ག་ཁྱེར་ཏེ་ནང་སྔན་མ་ཨི་ཡོག་ག་ཏེ་ནེ་ཡོག་ག་ཏེ་ནེ་གྲོང་པའི་ཙོགས་ཤིག་འདུག་ཨ། ཏེ་ནེ་ཨི་ཀ་ནེ་ད་ཡ་ལྷས་ཨིན་ཅེ་འདུག་ཡ་ལེ། ཨི་ཀ་ནེ་ལྷས་ནང་གོག་མང་པོ་ཞིག་འདུག་ཐོག་མེད་ཁན། ཏེ་ནེ་ཨི་ཀ་ནེ་ཞིང་ཡོད་ཙོགས། སྔན་མ་ཨི་ཀ་ཞིང་བ་ད་ཀྱག། ཨི་ཀ་ནེ་ཞིང་བན་ཅིག་འདུག་ཡ་ལེ། ཞིང་ཆེན་མོ་མ་ནེ་ཉིས་ཤིག་ནང་ཏེ་ནེ་མ་ནེ་ཆུང་མ་ནེ་བརྒྱད་དགུ་འདུག་ཨ། ཏེ་ནེ་ཨི་ཀ་ནེ་ཧུན་ད་རེ་གྲོག་པོ་ཆེན་མོ་ཨིན་ནོག་ཡ་ལེ། ཨི་ཀ་ཨིན་ན་ལུང་པ་ལོག་སྟེ་གྱེན་རིའ་ཆ་ཅིག་པོ་ནེ་ཏེ་ནེ་སྔོན་ཏ་རེ་འབྲོག་ག་ཆ་སེ་ལམ་སྐར་ཆེན་ཟེར་ས་ལེབ་བ་ནོག། ཏེ་ཀ་ནེ་ཙ་ཡིག་སོང་སྟེ་ན་ཏེ་ནེ་སྔོན་ཏ་རེ་འབྲོག་ཨིན་ནོག་ཡ་ལེ། ད་ཨི་ནེ་ཧོན་ད་རེ་གྲོག་པོའི་ནང་ལུང་པ་མང་པོ་ཞིག་ནེ་ཆུ་ཡོང་ནོག་པ། ཨི་ནེ་ཧོན་ད་རེ་གྲོག་པོའི་ཆུ་ཅིག་ཅིག་ཨིན་ནོག་ཡ་ལེ། ཏེ་ནེ་ཨི་ཚང་མ་ནེ་ཏེ་ན་ཙོགས་ཧོན་ད་རེ་གྱེན་ནེ་ཡང་སྐར་ཆེན་ཟེར་ས་ནེ་ང་ལམ་ཕེད་ཀ་ནེ་ཡང་རི་ཀ་ཏེ་ཕེད་ཀ་ནེ་ཚམ་པོ་རིག་མཇལ་འདུག་པིན་ཡ་ལེ། ད་ཏེ་བོ་ནེ་ད་མ་ནེ་ཆ་ཉན་ཅང་མི་རུག་པིན། པད་ཀ་ཏེ་ཞིག་ལ་འདུག་པ་སྔན་མ་ཀ་ཟུག་ཞིག་ཡོད་པིན་ན་ཆ་ས་སྤོ་སྟིང་ཅིག་ན་ཆུའི་བཅད་དེ་ཁྱེར་ཏེ་ཨིན་པིན་ན་པད་མ་ནེ་ཨི་ཟུག་གི་ལོག་ཡ་ལེ། ཏེ་ནེ་ཨི་ཀ་རྩིག་པ་བོ་ད་ཨི་ཡོག་ནེ་ཏེ་ནེ་ང་ཏང་མཚམས་ཅི་ལོ་ང་ཏང་ཚད་ཁང་རིག་ཏེ་ཟུག་རི་ཙོགས་རི་མཇལ་འདུག། ད་ཨི་ཀ་ནེ་ང་ཏང་གཟིགས་ན་ཨི་ཀ་ནེ་སྐྱེ་ཤིང་བཏང་སྟེ་པད་མ་ནེ་རྩིག་པ་བོ་པད་སྟན་པོ་བཏང་སྟེ་ཡོག་ནེ་མ་ནེ་སྐྱེ་ཤིང་གཅིག་གཉིས་གསུམ། སྐྱེ་ཤིང་གསུམ་བཏང་སྟེ་ཡ་ལེ། ཡོག་ནེ་ཏེ་ནེ་རྩིག་པ་བཏང་སྟེ་ཡུ་ཁ་སོས་ཏེ་ཨ་ཡོག་ནེ་ཕར་ལ་ཁ་སོས་ཏེ་ཁྱོངས་ཏེ་ནོག། ཅེས་པོ་ཧོན་ཏར་རྫོང་ཟེར་འདུག་ཡ་ལེ། རྫོང་རྫོང་ང་མཚམས་ཕུག་གི་ཞུ་ཙོགས་ཞུ་ཅེས་ལ། ད་ཨི་ཀ་ནེ་གཟིགས་ན་ཏེ་ནེ་འོ་ཏེ་ནོག་ཡ་ལེ། གཅིག་ཨི་ཀ་ཅི་ཙོགས་གཉིས་ཨིན་གསུམ་བཞི་ལྔ། ཏེ་ནེ་ལྔ་ཡོད་དེ་ཨིན་ཅེ་འདུག་མཚམས་ཕུག་ཙོགས་ལ་ཡ་ལེ། ཨི་ཟུག་ག་ཡ་ཇུ་ལེ། ཏེ་ནེ། ཡ་སྐྱིད། ཡ་ཀ་ས་ཏེ་ནེ་ཨ་ལྟག་ནེ་དག་ས་ང་ཏང་རྫོང་ངི་མཚམས་ཕུག་པོ་ཨིན་ནོག། ཏེ་ནེ་ཨིན་ན་ཡོག་པེ་ཀ་ཏེ་ནེ་ཡང་ང་ཏང་ཨིན་ན་ནེ་ཁང་པ་འདུག་ག་ལ་ལེ། ཁང་པ་འུན་ཏེ་ནེ་སྐྱེ་ཤིང་བཏང་སྟེ་རྩིག་པ་འུན་ཨིན་ན་པད་སྟན་པོ་ཅོ་མཛད་དེ་འདུག་ཡ་ལེ། རྫོང་ངི་དགོན་པ་དགོན་པའང་ཟེར་འདུག་པ། ད་ཨི་ཀ་དགོན་པ་ཡོད་པིན་ན་སྔན་མ་འདུ་ཁང་ཙོགས་ཤིག་ཨིན་ཀྱག། ཏེ་ནེ་མཚམས་ཕུག་པོ་ཏེ་ན་བ་ཞུས་ཏེ་ན་དགོན་པ་དགོན་པ་ཟེར་འདུག་པ། ཡོག་པ་ཡང་ང་ཏང་འདུ་ཁང་འུ་ཁང་ཡོད་དེ་ཨིན་པིན་ན་ཅི་ན་པ་ཏ་ཆ་མེད་ཀྱག་ལེ། ཨི་ཀ་ཡོག་པེ་ན་ང་ཏང་ཨི་ཡོག་པེ་ན་ཨ་ནང་ནེ་བྲག་ག་སྐོག་ག་ཏེ་ནེ་མེ་བཏང་ས་ཏེ་ཟུག་འདུག་ཡ་ལེ། པད་མ་ནེ་དུ་བྲག་ཆགས་ཏེ་ཨི་ཀ་ནེ་སྐྱེ་ཤིང་བཏང་སྟེ་རྩིག་པ་འུ་ནི་མ་ནེ་རྒྱལ་ལ་བཏང་སྟོག། ཏེ་ནེ་ཨ་ལྟ་ཚད་ཁང་རིག་གཉིས་འདུག་ཡ་ལེ། ཚད་ཁང་ཅིག་གཉིས་མཇལ་འདུག། ཨ་ཡོག་པོ་ནེ། ཏེ་ནེ་ཨི་ཡོག་པོ་ནེ་ཏེ་ནེ་ང་ཏང་ལྷ་གུན་ཨིན་ནོག་ཡ་ལེ། ཨི་ནང་ནེ་ར་ལུག་བ་ལུག་བོར་སེ་ཙོགས་ཤིག་སྔན་མེ། ཏེ་ནེ་ལྷ་ཙོགས་ཤིག་འདུག་ཡ་ལེ། ཏེ་ནེ་ཨ་ཡོག་པེ་ཀ་ཏེ་ནེ་ང་ཏང་མཆོད་རྟེན་བཞི་ལྔ་ནང་ཏེ་ནེ་མ་ནེ་ཀིར་ཀིར་ཅིག་ར་ལུག་རྒྱལ་ལ་ཀྱག་པ། ར་ལུག་བ་ལང་རྒྱལ་ལ་པ་སང་ཨི་ཚང་མ་ཏེ་ནེ་ར་ལུག་བ་ལང་བོར་སེ་ཟིན་ཅེ་འདུག་ཡ་ལེ། ཏེ་ནེ་ འི་ཀ་ནེ་ང་ཏང་མཆོད་རྟེན་ལྔ་མཇལ་རྒྱུ་འདུག། མཆོད་རྟེན་ལྔ་བཞེངས་ཏེ་འདུག། ཏེ་ནེ་ཡོག་པ་ཞིང་བིང་མ་རྒྱལ་ལ་འདུག། འི་ཀ་ནེ་ང་ཏང་མ་ཎི་ཅིག་ཅིག་འདུག་ཡ་ལེ། མ་ཎི་ཀིར་ཀིར་ཅིག་ཅིག་འི་ཀ་ཏེ་ནེ་ང་ཏང་རྒྱལ་བ་བྱམས་པ་བཞེངས་ང་མཛད་དེ་འདུག། རྡོའི་ཀ་བརྐོས་ཏེ། འི་མ་ཎི་ཀ་རྒྱལ་བ་བྱམས་པ་གསུམ་བཞེངས་ང་མཛད་དེ་འདུག་ཡ་ལེ། འི་ནེ་ཅིག་སྐྱོད་པ་སང་ཡོངས་པོ་ནེ། ཏེ་ནེ་འི་ཀ་ནེ་ཅི་ཡང་འདུག་ཡ་ལེ། ཡོང་རྒྱལ་བ་བྱམས་པ་ཅིག་འདུག་སྔན་མ། ཏེ་ནེ་མི་ཚང་མ་རྒྱལ་བ་བྱམས་པ་བཞེངས་ཅེས་ལ་ཏེ་ནེ་ང་ཏང་པད་མ་ནེ་དར་ཁྱབ་ཆེན་མོ་ཆ་ཁན་ཅིག་འདུག། ཏེ་པར་ཞིག་ག་དག་ས་ང་ཏང་སྔོན་ད་རེ་ཕོ་ལོང་ཀ་བཞེངས་ཁན་ཡང་བང་ཏེ་ནེ་ང་ཏང་རྒྱལ་བ་བྱམས་པ་ཞུ་ནོག། ཏེ་ནེ་ཨིན་ནོག་ཞུ་ནོག། ཏེ་ནེ་ཧུན་ད་རེ་བྱམས་པ་ཁོ་རང་ཆེན་མོའང་བཞེངས་ཏེ་འདུག་ཨ། ཏེ་ནོག་ཡ་ལེ། འི་ཀ་ནེ་ཡང་མ་ཎི་ཚང་མ་མཆོད་རྟེན་གུན་ནང་མ་རྒྱལ་ལ་བཞེངས་ཏེ་འི་ཀ་ནེ་མཆོད་རྟེན་གུན་མ་ནེ་རི་མོ་འོ་མོ་ཕིང་ང་མཛད་དེ་རྒྱལ་ལ་ཅོས་ཏེ་བཞེངས་མཛད་དེ་འདུག་ཡ་ལེ། མ་ཎི་ཆེན་མོ་ད་རུང་ལྔ་མ་ནེ་མཇལ་རྒྱུ་མ་ཇོ་ལ་མཇལ་རྒྱུ་འདུག་པ། ཏེ་ནེ་གཉིས་གསུམ་ཆུན་ཆུན་གཉིས་གསུམ་ཅིག་ཏེ་ནེ་ང་ཏང་མཇལ་ཏོག་ཨ། ད་ཁོ་འི་ཀ་ང་ཏང་མི་དག་ས་འདུག་ཁན་མེད་པ་སང་ཏེ་ཡོན་ཙོགས་ཡ་ལེ། མ་ན་ང་ཏང་འི་ཀ་སྔན་མ་མི་འདུག་ཟ་ནེ་དག་སྟེ་རྒྱལ་ལ་ཆེ་ཙོགས་པ། ཏེ་ནེ་ཡོད་ནོག། ད་འི་ཀ་ནེ་གཟིགས་ན་ཨར་རྫོང་བོ་ནོག་ཡ་ལེ། ཨང་སྤེ་ནང་ནེའང་བ་བེག་ཙོགས་ཤིག་ཅི་ཞིག་ཡོད་ཙོགས། ཏེ་ན་ངས་མ་སོང་སྤེ་ནེ་ཡ་ལེ། ཨ་ན་ཨ་བྲག་པོ་ན་བབས་ཏེ་ཨ་ནང་ན་ཅིག་འདུག་ཨ། གཅིག་གཉིས་གསུམ་བཞི་ལྔ་ཨིན་ནི་མཇལ་འདུག། ཏེ་ནེ་ཨ་ལུང་པ་ཙོགས་པའི་ནང་ནེ་ཅིག་ཅིག་འདུག་ཡ། ཨིན་ན་ང་མ་སོང་སྟེ་ཡོད། ཡོད་ནོག་ཡ་ལེ། ཏེ་ནེ་འི་ཀ་ནེ་མ་ནེ་འཇོལ་ཁན་ཅིག་ཅིག་ཨིན་ནོག། ཨིན་ན་གྲོང་པ་བོ་ཨིན་ཙོགས་ཡ་ལེ། ཡང་གྲོང་པ་ཅིག་ཅིག་ཡོད་ཙོགས་ཨིན་ཡ་ལེ། འི་ཀ་ནེ་ཏེ་ནེ་འི་ཀ་ནེ་ད་རུང་ཙག་བག་སྤར་ཏེ་ཡ་ལེ། ཁམས་པ་ང་ཏང་ཙག་སྤར་ཅེས་མ་ནེ་ཏེ་ཙག་སྤར་ཏེ་འདུག་པ་ད་རུང་། གྲོང་པ་ཨིན་ན་ཨིན་ན་མ་ནེ་འུ་ནེ་མདུན་ལ་ང་ཏང་འདུ་ཁང་འུ་ཁང་ཅིག་ཙོགས་ཤིག་ཡོད་དེ་ཨིན་ན་ཅི་ན་པ་ཏེག་ཆ་མི་རག་ཡ་ལེ། ད་གསལ་པོ་ཞིག་ང་ཏང་རྒད་པོ་ཞིག་ཡ་ཏེ་ཟུག་རེ་བྲིས་ཏེ་ཨིན་ན་པ་ཏེག་ཆ་ཅན་ཅི་མི་རག། ལོ་རྒྱུས་ཟེར་ན་ང་ཏང་བྲིས་ཏེ་གསལ་པོ་མེད་པ་སང་འི་ཚང་མ་དཀགས་པོ་སོང་སྟེ་ཅི་རེད།